መዝሙር 125። አመ ሜጠ እግዚአብሔር ፄዋ ጽዮን ወኮነ ፍሡሓነ፣ አሜሃ መልአ ፍሥሓ አፉነ ወተሐሥየ ልሳንነ። አሜሃ ይቤሉ አሕዛብ አዕበየ ገቢረ ሎሙ እግዚአብሔር ወኮነ ፍሡሓነ። ሚጥ እግዚኦ ፄዋነ ከመ ውሒዝ ውስተ አዜብ። እለ ይዘርኡ በአንብዕ ወበሐሤት የአርሩ። ሶበሰ የሐውሩ ወፈሩ እንዘ ይበክዩ ወጾሩ ዘርኦሙ፣ ወሶበ የአትዉ መጽኡ እንዘ ይትፌሥሑ ወጾሩ ካላስስቲሆሙ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።